ବୁଆର ସୁନାବୁଡ଼ା ବଲସନ୍ ଆଜି। ମା କେ ନାଇଁ ଡାକଦେବାର ତ ନାଇଁ ଶୁନନ୍ ଗୋ ମାମୁ। ହେ ବୋଇଲି ଯେ। ସୁରେଶ୍ୱରୀ ମା ଗୋ ତୁଇ ମା, ମାହେଶ୍ୱରୀ ମା। ଏ ପିଲା। ମାହେଶ୍ୱରୀ ମା ଗୋ ତୁଇ ମୋର୍ ଦୁର୍ଗା ଦେବୀ ମା। ଏ ହେ! ମାମୁ କୁହ। କହ କଲି ଯେ। ଦେଖା ଶୁନବେ କି ନାଇଁ ଗୋ ପିଲା? ଏ ମା, ଶୁନି ଦେ ପୁତା, ଶୁନି ଦେ। ମାମୁ ଗୋ, ମୋର୍ ମା କେ ଦେଖୁଛ, ମନ ଧ୍ୟାନ ଦେଇକିରି ଶୁନୁଛନ୍, କାଁ ହେଲା ଯେ ନାଇଁ ଶୁନବେ? ଜୁହାର ଟେ କହୁଛେ ଗୋ। ଭଲେ ଥା ମା, ଭଲେ ଥା। ଭଲ ଅଛ? ଏ ଦେଖା, ମୋର୍ ମା ନିଚେ ଶୁନବେ ପିଲା। ହେ, ହେ। ସୁରେଶ୍ୱରୀ ମା ଗୋ ତୁଇ ମା, ମାହେଶ୍ୱରୀ ମା, ମାହେଶ୍ୱରୀ ମା। ଦୁର୍ଗା ଦେବୀ ମା ଗୋ ତୁଇ ମା, ନାଗେଶ୍ୱରୀ ମା। ହେ ସୁରେଶ୍ୱରୀ ମା ଗୋ ତୁଇ ମା, ନାଗେଶ୍ୱରୀ ମା, ମାହେଶ୍ୱରୀ ମା, ମାହେଶ୍ୱରୀ ମା ଗୋ ତୁଇ ମା, ଦୁର୍ଗା ଦେବୀ ମା। ହେ ଜନମ ବି ଦେଇଛୁ ମତେ ମା, କରମ ବି ଦେଇଛୁ ମତେ। ହେ ଜନମ ବି ଦେଇଛୁ ମତେ ମା, କରମ ବି ଦେଇଛୁ ମତେ। ମାମୁ ଗୋ, ହେ। ଏ ଦେଖା ଶୁନବେ କି ନାଇଁ ପିଲା? ଏ ମା, ଶୁନି ଦେ। ନାଇଁ ଶୁନୁ କାଇଁ ଗୋ ମା ତୁଇ, ନାଇଁ ଶୁନୁ କାଇଁ, ନାଇଁ ଶୁନୁ କାଇଁ, ନାଇଁ ଶୁନୁ କାଇଁ ଗୋ ମା ତୁଇ, ମାରି ଦେବୁ କାଇଁ। ମାମୁ ଗୋ, ଏ ଦେଖା ଶୁନୁଛନ୍ କି ନାଇଁ ପିଲା? ମାମୁ ଗୋ, ଆରେ ଯେତେବେଲେ ଆଜି ଘରୁ ବାହାରିଲି, ତତେ ସୁମରଣା କଲି, ମାଗୋ ତତେ ସୁମରଣା କଲି। ଏ ମୋର ପଛେ ପଛେ ଆ ବୋଲି କହେଲୁ ମା, ଏହେ ଦେ ଦେଉଛୁ ଠେଲି। ଆରେ ଯେତେବେଲେ ଆଜି ଘରୁ ବାହାରିଲି, ତତେ ସୁମରଣା କଲି, ମାଗୋ ତତେ ସୁମରଣା କଲି। ଏ ମୋର ପଛେ ପଛେ ଆ ବୋଲି କହେଲୁ ମା, ଏ ଦେ ଦଉଛୁ ଠେଲି। ହେ କ୍ଷୀର ବି ଖୁଆଲୁ ମତେ ମା, ଚାଲି ବି ଶିଖାଲୁ ମତେ। ହେ କ୍ଷୀର ବି ଖୁଆଲୁ ମତେ ମା, ଚାଲି ବି ଶିଖାଲୁ ମତେ। ମାମୁ ଗୋ। ନାଇଁ ଶୁନନ୍ କାଁ ବୋଲିଛେଁ ଗୋ ପିଲା? ଶୁନବେ ବୋଲଛେଁ, ଶୁନବେ। ହେନ୍ତା କେଁ? ହେ। ସୁରେଶ୍ୱରୀ ମା ଗୋ ତୁଇ ମା, ମାହେଶ୍ୱରୀ ମା, ନାଗେଶ୍ୱରୀ ମା। ଦୁର୍ଗା ଦେବୀ ମା ଗୋ ତୁଇ ମା, ସୁରେଶ୍ୱରୀ ମା। ମାମୁ ଗୋ, ଶୁନଲେ କି ନାଇଁ ପିଲା? ମା ଶୁନଲେ କାଁ ବୋଲଛୁ? ହଏ ଗୋ। ନାଇଁ ବୋଲଛେ। ମା କେନ୍ତା ହେଲା ଯେ ନାଇଁ ଶୁନବା? ମା ତ ଅସ୍କଟ ହଉଛେ। ସତେ? ହେ। ଓ ଗୋ ମା, ଅସ୍କଟ ହଉଛ କାଏଁ ଗୋ ତୁମେ? କାଁ ହେଲା ଯେ ନାଇଁ ଶୁନଲ ମୋର୍ ଡାକ୍ ଟିକେ ବୋଲୁଛେଁ? ବା, ମୋର୍ ମା ମାନେ ଭଇଁରି ହେଇଗଲେନ କାଁ ବୋଲୁଛେଁ? ଭଇଁରି ନାଇଁ ହେବା। କିହେ ବି ନାଇଁ ଶୁନବା, ଟିକେ ହେଲେ କିଏ ଶୁନୁଛ? ନାଇଁ ଶୁନବା। ଝୁମରା ଲାଗଲାନ କାଁ ବୋଲୁଛେଁ? ଓଏ। ମାମୁ ଗୋ। ଦୁଖୀ ହେଲେନ। କେନ୍ତା ହେଲା ଯେ ନାଇଁ ଶୁନବା ବୋଲୁଛେଁ ପିଲା? ହେ ମା, ଡାକବାଟା ନାଇଁ ହେବା ବୋଲଛନ୍। ହେନ୍ତା କେଁ? ହଏ, ହଏ। ଯେ ମାମୁଁ ଗୋ, ଇଆଡ଼କେ ଟିକେ ଆସ ତ ପିଲା। ବୋଲେ ବାବାକେ ଡାକଲେ ଶୁନବେ କାଁ ବୋଲଛେ। ବାବା ପରଘରେ ଯାଉଛେ। ବାବୁ ବୋଲେ ନାଇଁ ଡାକିକିରି ପିଲା। ଯାହାଟେ କତେଗା? ଭଲ୍ ହେଇଛେ? ଖୁସ୍ ପୁରା। ମୋର୍ ବାବା ପୁରା ଖୁସ୍। ମାମୁଁ ଗୋ, ହେଲେ ଇ ମୋର୍ ବାବାକେ ଡାକମା ଯେ ଶୁନବେ, ମୋର୍ ମା ମାନେ ତ ଭେରି ହେଇଗଲେ ପିଲା। ବାବା ଉଠି ପଡୁଛି। ହେନ୍ତା କେଁ? ହେ ଦୀନ ଜନ ପ୍ରଭୁ ଦୁଃଖ ନାଶନ ମୁରଲୀଧାରୀ। ଜୟ ଦେବ। ଆର୍ ଦିନେ ହେଲେ ନାଇଁ ଶୁନୁଛ ହରି ମୋର୍ ଗୁହାରି। ମୁଇଁ ତ ସଂସାର ସାଗରେ ଯାଉଛେଁ ଭାସି। ମୁଇଁ ତ ମାୟା ଜାଲେ ପଡ଼ି ଯାଇଛେଁ ଫସି। ହେ ତୁମର ଭାବ ନୌକାଟି କର ପାରି, ନିତି ଜପୁଥିମି ହରି ହରି। ଦେଖୁଛୁ? ଆଗୋ ବାବା, କାନୁ କୃଷ୍ଣ ମୁରାରୀ ହୋ, କାନୁ କୃଷ୍ଣ ମୁରାରୀ। ଏ ବା, ଆଗୋ ଦାଣ୍ଡ ସବୁ ମେଲା ହେଇଯାଇଛି। ଆଗୋ ବାବୁ, ହେନ୍ତା ହେସି କିରା? ଦୀନ ଜନ ପ୍ରଭୁ ଦୁଃଖ ନାଶନ ମୁରଲୀଧାରୀ। ଆରେ ଦିନେ ହେଲେ ନାଇଁ ଶୁନୁଛ ହରି ମୋର୍ ଗୁହାରି। ମୁଇଁ ତ ସଂସାର ସାଗରେ ଯାଉଛେଁ ଭାସି। ମୁଇଁ ତ ମାୟା ଜାଲେ ପଡ଼ି ଯାଇଛେଁ ଫସି। ତୁମର ଭାବ ନୌକାଟି କର ପାରି, ନିତି ଜପୁଥିମି ହରି ହରି, ହରି ହରି। ହେ ମାମୁଁ, ହେ କାନୁ କୃଷ୍ଣ ମୁରାରୀ, କାନୁ କୃଷ୍ଣ ମୁରାରୀ। କାନୁ କୃଷ୍ଣ ମୁରାରୀ, କାନୁ କୃଷ୍ଣ ମୁରାରୀ। ହଁ, ମାମୁଁ ଗୋ। ଶୁନୁଛନ୍ କି ନାଇଁ ଗୋ ପିଲା? ଅଜାମିଳ ମହାପାପୀ ଗୋ, ଅଜାମିଳ ମହାପାପୀ। ଅଜାମିଳ ମହାପାପୀ ଗୋ, ଅଜାମିଳ ମହାପାପୀ। ତରିଗଲା ଭବ ସିନ୍ଧୁ ଆଏ ପ୍ରଭୁ ଜଗବନ୍ଧୁ, ତୁମ ନାଁ ଧରି। ତରିଗଲା ଭବ ସିନ୍ଧୁ ଆଏ ପ୍ରଭୁ ଜଗବନ୍ଧୁ, ତୁମ ନାଁ ଧରି। ମୁଇଁ ତ ସଂସାର ସାଗରେ ଯାଉଛେଁ ଭାସି। ମୁଇଁ ତ ମାୟା ଜାଲେ ପଡ଼ି ଯାଇଛେଁ ଫସି। ତୁମର ଭାବ ନୌକାଟି କର ପାରି, ନିତି ଜପୁଥିମି ହରି ହରି, ହରି ହରି। ହେ କାନୁ କୃଷ୍ଣ ମୁରାରୀ, କାନୁ କୃଷ୍ଣ ମୁରାରୀ, କାନୁ କୃଷ୍ଣ ମୁରାରୀ, କାନୁ କୃଷ୍ଣ ମୁରାରୀ। ପିଲା। ମାମୁଁ ଗୋ, ହଁ। ଇ ମା ଘରକୁ ଡାକଲେ ବି ଶୁଣୁଛ? ହଁ। ଆର୍ ସେ ବାବାକେ ନା ଡାକଲେ ବି ଠିଆ ହଉଥିଲେ ପିଲା, ମୁଇଁ ଯାଉଛେଁ ଟା ଟା। ଦେଖୁଛନ୍ ଯେ ନା ଗୋ, ଛୁଆର ମା, ଆମର ଛୁଆର ମା। ଯେ ନିନି। କାଁ ହେଲା ଗୋ ମୋର ଗିନି? ବା, ଛୁଆର ମା ବୋଲା ନାଇଁ ଶୁନ ବାବୁ, ସତେ ନିନି ବାଗି ଦିଶୁଛେ। ବା ଗୋ, ଆମ ଛୁଆର ମା ଭଳିଆ ଦିଶୁଛେ ନା, ପଚରେଇ ଦେଖ ତ କିଏ କହିଦେବ କାଁ? ବା, ଯାହା ହେଲେ ବି ଚାରଟାର ମା ଲେଖେନ୍ ଦିଶୁଛେ। ଆଗୋ, ମୁଇଁ ଚାରଟାର ମା ଲେଖେନ୍ ଦିଶୁଛେ କାଁ ଦେଖ ତ ଭାଇ। ଇନେ ଯେତେ ବି ମୋର ମା ବହେନ ବସିଛନ୍, ମୋର ସାଙ୍ଗେ କିଏ ସରି ହେବା କାଁ ପଚରା ତ? ବା, କେନ୍ ନେ ତୋର ସରି ହେବା? ହେବା ସରି କି? ଚାରଟାର ମା ବୋଲୁଛେ ରେ, ଦେଖ ଯା ବସିଆର ପିଲା। କାଁ ହେଲା ଯେ ସବୁଦିନେ ଖାଲି ଡାକୁଥିସ ଭାଇ ପଛାଡୁ? ବେଡ଼ି ଲାଜୁଛେ, ବାପ ନାଇଁ ବୋଲୁ। ବେଡ଼ି ଲାଜୁଛେ। ଆଇଏ, ଆଇଏ। ଆଗୋ ମାମୁଁ। हाँ? जाइए, जाइए। मेरा पास। जाइए, जाइए। କାଁ କହେ? ଯେ ମନ୍ଦିରକେ ଆଇଥିଲ। ହେ, ଫିର୍ କାଁ ହେଲା? ମା ଦର୍ଶନ ପିଲା। ଆଗୋ ମାମୁଁ। ଓ! ମୁଇଁ ଦର୍ଶନ କରି ଆଇଥିଲି ଗୋ ପିଲା। ହଁ, ବୋଲଛେ। ହେଲେ ଭୋଗ ପ୍ରସାଦ ନାଇଁ ଦେଲେ ବୋଲି ମୁଇଁ ଦୁଃଖ ମନା ହେଇକିରି ମୋର୍ ମାକେ ଏକ ମୁହାଁ ହେଇକିରି ପଲେଉଥିଲି। କାଁ ହେଲା ଯେ ପଛାଡୁ ଡାକ ଦେଲ ପିଲା? ଏ ମା, ଘାଟ ଗୁନ୍ଦାଲ ହେଇଥିବା ବୋଲଛେ। ହେନ୍ତା କାଏ? ଓଇ। ହେ ଘାଟ ଗୁନ୍ଦାଲ ନାଇଁ କର ପିଲା, ଗୁନ୍ଦଲା ହେଇଗଲେ ଖରାପ। ଏ! କାଁ ହେଲା ଗୋ? ତମର ନାଁ କାଁ ଟିକେ କହ ଆର୍ ଯିବ ବୋଲୁଛେ। ଏ ଭାଇ, ମୋର୍ ନାଁ କାଁ ଟିକେ ପଇସା ଗୋ? ଏ ମା, ପଚରେଇ ଦେଖ, ନାଁ କାଁ ଠିକଣା ଅଛେ ଯେ? ଆଗୋ, ମୋର୍ ନାଁ କାଁ ଠିକଣା ପଇସା ଯେ ସବୁଦିନେ ପଚରଉଥିସ। ମୋର୍ ନାଁ କାଁ, କାଁ ହେଲା ଯେ ପଚରଉଛ ବୋଲୁଛେ। ଆଁଟି ଆଁଟି ହାଇ ମାରୁଛ, କାଁ ହେଲା ଯେ? ଏ ମା, ତମର ନାଁ କାଁ ଜାନିଥିଲେ ରାତି କରମୁ। ମୋର୍ ରାତି କାଁ କରବ? ଫୋନ କରମୁ। ନ ହେଲା କଥାବାର୍ତ୍ତା କରୁଥିସି। ଅଲଗାଟା କିଛି ନାଇଁ ମା। ହେନ୍ତା ନାଇଁ ଗୋ ପିଲା। କାଁ ସେ? ହେ ନାଁ କାଁ ପାଇଲେ କି ପାଏନ୍ ଢାଲମୁ ବତ ପରମୁ। ମା କାଁ କରବ? ଭାଇ ଗୋ, ହେ ତମର ନାଁ କାଁ ସାଙ୍ଗେ ତୋର ନମ୍ବରଟା ବି ଦେଇଥିବୁ ଯେ ଫୋନ କରମୁ। ଫୋନ କରବ? ହେ ଗୋ ମାମୁଁ, ତାହେଲେ କହି ଦଉଛେଁ ପିଲା। ଏ! ବନେଇକିରି ପାଏନ୍ ଟିକେ ରୁକିଥିବ ନା ଗୋ ବଡ଼ ମା। କାଁ ବୋଲଛୁ? ଗୁଟେ ଗୁଟେ କି? ମାମୁଁ ଗୋ, ଆରେ ମମତା ମୋର୍ ନାଁ ଗୋ ମାମୁଁ, ମମତା ମୋର୍ ନାଁ। ଆଗୋ ବୁଢ଼ା, ହଗୋ ବାବା, ବାବା ବୋଲେ ନାଇଁ ଶୁନବା ବୋଲେ ଦିଅର ବୋଲେ ବି ଶୁନବେ ନାଇଁ କାଁ? ଦିଅର ବୋଲେ, ଦିଅର ଜୁହାର ଟେ କରତେ। ଭଲ ଅଛ? ମୋର୍ ଦିଅରର ପିଣ୍ଡ ଦେଖ ତ ରେ ବୁଢ଼ା। ଆଗୋ ମାମୁଁ, ମୋର୍ ଦିଅରଟା ପୁରା ଖୁସି ହେଇଛେ, ଦେଖୁ ତ ଗଜରି ଆଉଛେ ପିଲା। ଦେଢ଼ସୁର ବୋଲବୁ। ଦେଢ଼ସୁର ବୋଲବୁ, ଛିବୁ ନାଇଁ। ନାଇଁ ଗୋ, ଦେଢ଼ସୁର ବୋଲେ ଛୁଟିଆ ହେଇଯାଉଛନ୍ ପିଲା। ଦିଅର ବୋଲେ ଛୁଟ ହେଇଯାଉଛନ୍, ଦେଖୁଛ କି? ପିଲାକେ ଛିବୁ ନାଇଁ। ଦୁରୁ ପୁରା। ଆଚ୍ଛା, ଆଚ୍ଛା, ମେଛା ପାନୁ, ଫସି ଗଲା ନା। ହେନ୍ତା ନାଇଁ ଗୋ ମାମୁଁ। ଭିଡ଼ିଲେ ଛା। ହେ ମୋର୍ ଦିଅରର ନିଶ ଦେଖୁଛ କି ନାଇଁ, ପୁରା କଲିଆ କଲିଆ ହେଇ ଗଜରି ଆସୁଛେ। ଆରେ ମମତା ମୋର୍ ନାଁ ଗୋ ମାମୁଁ, ମମତା ମୋର୍ ନାଁ। ଆରେ ମମତା ମୋର୍ ନାଁ ଗୋ ପିଲା, ମମତା ମୋର୍ ନାଁ। ଲେଖି ରଖିଥ ଗୋ ମାମୁଁ ହରିପୁର ଗାଁ ଗୋ, ମୋର୍ ହରିପୁର ଗାଁ। ଲେଖି ରଖିଥ ଗୋ ମାମୁଁ ହରିପୁର ଗାଁ ଗୋ, ମୋର୍ ହରିପୁର ଗାଁ। ଆରେ ମମତା ମୋର୍ ନାଁ ଗୋ ପିଲା, ମମତା ମୋର୍ ନାଁ। ଆରେ ମମତା ମୋର୍ ନାଁ ଗୋ ମାମୁଁ, ମମତା ମୋର୍ ନାଁ। ଲେଖି ରଖିଥ ଗୋ ମାମୁଁ ହରିପୁର ଗାଁ ଗୋ, ହରିପୁର ଗାଁ। ଲେଖି ରଖିଥ ଗୋ ମାମୁଁ ହରିପୁର ଗାଁ ଗୋ, ମୋର୍ ହରିପୁର ଗାଁ। ମାମୁଁ ଗୋ, ହେଟା ହନମନ୍ଦେଇ ଦେଉଛେ, ଥୁଇ ଦିଅ। ଆଗୋ ପିଲା, ଭିଡ଼ି ଭିଡ଼ା ହବ। ମାଡ଼ମୁଡ଼ା ଲଢ଼ି ଯିବ, ଚାଲେ ଗଲେ ତୁମର ଗୋସାଇଁ। ମାମୁଁ ଗୋ, ଆରେ ପୋଷ୍ଟ ମୋର ପଲସ ପାଟଗା, ମାମୁଁ। ପଞ୍ଚାୟତ ମୁଣ୍ଡି ପଦର। ପୋଷ୍ଟ ମୋର ପଲସା ପାଟଗାଁ, ପଞ୍ଚାୟତ ମୁଣ୍ଡି ପଦର। ଥାନା ମୋର ବାଉଁଶୁଣୀ ଗାଁ, ଜିଲ୍ଲା ମୋର ବୌଦ୍ଧ ସହର। ଆର୍ କହିଦେଲି କୁଲା କୁଲି, କେବେ ତୁମେ ଆଇବ ବୁଲି ଗୋ, କେବେ ତୁମେ ଆଇବ ବୁଲି। ର, ର, ର। କାଁ ହେଲା? ବୁଲେଇ ନେବ ବୁଦା। ହଏ ଗୋ ମାମୁଁ। ବୁଲି ବୋଲେ କାଁ ଦେବ? ମୋର୍ ନାଁ ଗାଁ ତ ପଚରାଲ। ହଏ। ମୋର୍ ନାଁ, ମୋର୍ ଗାଁ, ମୋର୍ ପତା ଠିକଣା କହିଦେଉଛେଁ ଗୋ ପିଲା। ହଏ। ହେଲେ ତୁମେ କେବେ ବୁଲି ଆଇବ ଆମର୍ ଆଡ଼େ ବୋଲିଛେ? ବୁଲେଇ ନେବ ବୁଦା। ହଏ ଗୋ ମାମୁଁ। ଏ ମା, ମତେ ବୁଲେଇ ନାଇଁ ନେବୁ? ହଁ। ମୋର୍ ପତିଆଟା ମତେ ନାଇଁ ନେବୁ? ସେ ମୋର୍ ବବା କାହିଁ ଗଲା କି? ହଲୁଛନ୍ ଦେଖୁଛ କି? ହେନ୍ତା କାଏଁ ନେବୁ? ହେନ୍ତା କାଏଁ? ହଏ। ମାମୁଁ ଗୋ, ଯଦି ଆମର୍ ଆଡ଼େ ବୁଲି ଯିବ, କାଣା ଦେମି ଜାନିଛ ଗୋ ପିଲା? ଆରେ, ମୋର୍ ଭାଇ ଅଛେ। ମା, ହେମାନେ ଯିବେ। ମାମୁଁ ଗୋ। ସଡୁ ବୋଲବୁ। ସଡୁ। ଭେନେ ଜୁହାର ଗୋ। ଏ ଭେନେ, ସଡୁ। ବଡୁ, ଆରେ। ଭେନେ ଜୁହାର ଗୋ, ଜୁହାରଟା କରିଛେଁ। ବା ଜୁହାର କଲା। ଗୁଆ ମୋର୍ ଭେନେ ଫର୍ଚା ଭଇରା ହେ। ତାର୍ କାନଟା ପୁରା ମେଲା ହେଇଯାଇଛେ। ମା ଗୋ, ସଡୁ ବଛେ କେତଲେ ଭେନେ ଜୁହାର ଗୋ ବୋଲୁଛେ। ମାମୁଁ ଗୋ। ଆର୍ ମହୁଲି ସାଙ୍ଗେ ଦେମି ଗୋ ଚିକେନ ଚଖନା। ଆର୍ ମହୁଲି ସାଙ୍ଗେ ଦେମି ଗୋ ମଟନ ଚଖନା। ଏ, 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 ଲେଖି ରଖିଥ ଗୋ ମାମୁଁ ହରିପୁର ଗାଁ ଗୋ, ଆମର ହରିପୁର ଗାଁ। ଲେଖି ରଖିଥ ଗୋ ପିଲା ହରିପୁର ଗାଁ ଗୋ, ଆମର ହରିପୁର ଗାଁ। କୋଦାଳ ପାଲି ଘର। ଏ ହେ, କୋଦାଳ ପାଲି ଘର। ଛି ରେ। ରସି ପୂଜା ଧରତା। ଦେ ଛାଡ଼ି ଦେ। ଚାର ଖୁଟିଆ ବର। ତାରେ ହୁକ୍, ତାରେ ହୁକ୍, ତାରେ ହୁକ୍। ହୁକ୍, ହୁକ୍, ହୁକ୍। ଭଲ ତ? ହଁ। ଏ ହେ, କୋଦାଳ ତଲେ ପାଲି ଘର। ରସି ପୂଜା ଧାଉ ଥା। ସତେ କେଁ? ଚାର ଖୁଟିଆ ବର। ହଁ ଗୋ। ଏକଲା ଦୁକଲା ରହଲେ ଦୁତି କେନ୍ତା ଲାଗ୍ସି ବୋ? ମାମୁଁ, ବଡ଼ା କୁଲକୁଲା ଲାଗ୍ସି ପିଲା ମତେ। ନାଇଁ ଲାଗତା। ହେତି ଲାଗି ସେ ମୋର୍ ଦିଅର୍ କେ ସେଟିଂ କରିଥିଲି ଯେ କେନ୍ ଆଡ଼େ ପଲେଇ ଗଲେ ଦେଖୁଛ କି ନାଇଁ ପିଲା? ହେତେ ବେଲେ ଇଏ କାଁ ବୋଲବା ଜାନୁଛୁ? କାଁ ବୋଲବା ଗୋ? ଗିନା ଜହାଁ ଜାମ ଫୁଟା, ଜାମ ଫୁଟା, କିନ୍ଦ୍ରି କିନ୍ଦ୍ରି ଛୁଆ ଫୁଟା, କିନ୍ଦ୍ରି କିନ୍ଦ୍ରି ଛୁଆ ଫୁଟା। ଫୁଟ ତ ଭାଇ ପିଲା, ମୁଇଁ ଦେଖସି ଶୁନୁଥିସି। ମୁଇଁ ନାଇଁ କହବାରେ ମା, ଇଏ କହୁଛେ। ଆଗୋ, ତୁମର ହେମାନେ ଯଦି କହୁଛନ୍ ବୋଲେ କହିଦଉନ୍ ଖୁଲା ଖୁଲି। ହେନ୍ତା କେଁ? ଏ ହେ। ଫର୍ଛା ଭୁଲେଇ ଗଲା, ଗୁଠେ ବି ନାଇଁ ଫୁଟାଲା ପିଲା। ନାଇଁ ହେଲା। ହେଲା କାଏଁ ଗୋ? ଗୁଠେ ଗୁଠେ ହେଲେ ଫୁଟଲା, ନାଇଁ ଫୁଟଲା। ଫର୍ଛା ଭୁଲେଇ ଗଲା। ଏ ବା, ଦୋହର ବାଲା ଇଟା। ହେ। ଥରେ ଦିନେ ହେଲା ଯଦି, ଦୁଇ ନମ୍ବର ଥର କାଣା ଯିବା? ଦୁଇ ନମ୍ବର ନା ହେଲେ ତିନ୍ ନମ୍ବର ପଡବା। ଘଣ୍ଟା, ଘଣ୍ଟା। କିଏ ରେ? କି ନା ଜାମ ଫୁଟା, ଜାମ ଫୁଟା, କିନ୍ଦ୍ରି କିନ୍ଦ୍ରି ଛୁଆ ଫୁଟା, କିନ୍ଦ୍ରି କିନ୍ଦ୍ରି ଛୁଆ ଫୁଟା, କିନ୍ଦ୍ରି କିନ୍ଦ୍ରି ଛୁଆ ଫୁଟା, କିନ୍ଦ୍ରି କିନ୍ଦ୍ରି ଛୁଆ ଫୁଟା, ଛୁଆ ଫୁଟା। ଫୁଟଲା କାଏଁ ଗୋ? ହେନ୍ତା ହେନ୍ତା ଲାଗୁଛେ। ଫୁଟାଲୁ। ଯୁଡ଼େ କି ତିନିଟା ଫୁଟଲା ପିଲା। ଯଦି ଫୁଟଲା ବୋଲେ ଏକ୍ସଟ୍ରା କଲେ ଡାକବୁ ରେ ମା, ଭାତ ଖୁଆନି କରମା। ଆଇବ ଗୋ, ମୋର୍ ଛୁଆର ବର୍ଥଡେ କଲେ ସଭେ ଯାକନ ଆସବ। ଏ, ସେ ଛୁଆର ବର୍ଥଡେ ରହ ଆଜି। ମୋର୍ ଛୁଆର ବର୍ଥଡେ ଇଟା ହଉଛେ ଗୋ ପିଲା। ତୋର୍ ଛୁଆର ବର୍ଥଡେ। ହଁ, ହଁ। ହେଥିର୍ ଲାଗି ତ ମଲକୁଛେ। ଆଗୋ ଯା, ଆଗୋ ଯା। ମାମୁଁ ଗୋ। ନାଁ କାଁ ହେଲା କି ପିଲା? ଇଟା ସେ ମମତା ବାଗ ଦୂତୀ ବୋଲି ତୁମେ ନାଇଁ ଜାନି? ଘାଟୁଥିବା ସବୁବେଲେ। ମାମୁଁ ବୁଆ, ମୁଇଁ ହଉଛେଁ ବାଘ। ତୁମେ ନାଇଁ ସୁନ୍ ପାଏବା, ଯେନ୍ତା ବେଲେ ସେନ୍ତା କିନ୍ଦରେଇ କିରି ଘାଟି ଦେମି ପିଲା, ଖର୍ଚା। ବାଘ ନେ କାଁ ଥିସି ନାଇଁ ଜାନ ଆଗେ? କାଁ ଥିସି ଗୋ? ଚିତ୍ରଗଣ। ମାମୁଁ ଗୋ, ମୋର୍ ନାଁ କାଁ ହେଲା କି ନାଇଁ ଗୋ ମାମୁଁ? ଏ ମା, ହେନା କାଁ ନାଇଁ ଚଲେ ପୁତା। ମା, କେନ୍ ନାଁ ଚଲବା ପିଲା? କା ତୋର ହେଟା। ହେଟା ବେଲେ କେନ୍ଟା ଗୋ? ଏ ମା, ହେ ତୋର ଭିତରଟା ମା, ଭିତରଟା। ଓଜା ବୈସର କୋଇ ଭିତରେ ଗୁଟେ କାଣା ଅଛେ? ହେ ମାନେ ଲୁକେଇକି ରଖସନ୍। ଓ, ଇ ଆଧାର କାର୍ଡ ବୋଲଛେ। ହେନ୍ତା ନାଇଁ କହେ ତ ବେଟା। ବେରା ଭଲିଆ ହଉଛନ୍। ହେଟା, ହେଟା ଇ। ମାମୁଁ ଗୋ, ତାହେଲେ କହି ଦଉଛେଁ ଗୋ ପିଲା। କହିଦେ। ମାମୁଁ ଗୋ, ମାମୁଁ ଗୋ, ମାମୁଁ ଶୁଣ ମନ କରି ସ୍ଥିର। ମାମୁଁ ଗୋ, ମାମୁଁ ଶୁଣ ମନ କରି ସ୍ଥିର। ବୁଆ, ମୁଇଁ ତ ଫର୍ଚା ସେ ସୀତା ଚୋରି ରାବଣ ଚୁରାଲା ଲେଖାନ୍ ହେଇଯିମି ଗାଁ। ବୁଆ, ମୋର୍ ମାମୁଁଟା କାହାକେ ଚୁରାଲେ ନା? ସୀତା, ଇଟା ସୀତା ଚୋରି ଚାଲିଛେ କାଁ ବୋଲଛେ? ହେନ୍ତା କାଏଁ? ରାବଣ। ଯେ ମାମୁଁ ଗୋ, ହେନ୍ତା ନାଇଁ ହେବ ପିଲା। ବଡ଼ା ଅଗଲା ହଉଛ ତୁମେ। ଏଡେ ହାତ ନାଇଁ ମାରବୁ। କାଁ ହେଲା ଯେ? ଅସହ୍ୟ ହେଇଯିବ। ବା, ତୁମର ଗାଁରେ ଏନେ କାଣା ରାବଣ ବଧ ହଉଛେ ଭାଲ? ତୁମର ମା ମାନେ ବେଡ଼ି ହେଇଗଲେ ନା କାଁ ବୋଲୁଛେ? ମାମୁଁ ଗୋ, ମାମୁଁ ଗୋ, ମାମୁଁ ଶୁଣ ମନ କରି ସ୍ଥିର। ଆରେ ମାମୁଁ ଗୋ, ମାମୁଁ ଶୁଣ ମନ କରି ସ୍ଥିର। ଆରେ କହିଦେବି ମୁଇଁ ସଭା ମଝରେ, କହିଦେବି ମାମୁଁ ସଭା ମଝରେ। ମାମୁଁ ଗୋ, ମାମୁଁ ଶୁଣିବେ ପଣ୍ଡିତ ନର। ମାମୁଁ ଗୋ, ମାମୁଁ ଶୁଣିବେ ସୁଜ୍ଞାନୀ ନର। ମାମୁଁ ଗୋ, ମାମୁଁ ଶୁଣିବେ ପଣ୍ଡିତ ନର। ମାମୁଁ ଗୋ, ମାମୁଁ ଗୋ, ମାମୁଁ କହିବି ତୋର ଶୁଣ। ମାମୁଁ ଗୋ, ମାମୁଁ କହିବି ତୋର ଶୁଣ। ଦୂତୀ ବୋଲି କରି ମୋହର ନାମ, ଦୂତୀ ବୋଲି କରି ମୋହର ନାମ। ମାମୁଁ ଗୋ, ମାମୁଁ ହିଙ୍ଗୁଳା ଗ୍ରାମେ ଜନମ। ମାମୁଁ ଗୋ, ମାମୁଁ ହିଙ୍ଗୁଳା ଗ୍ରାମେ ଜନମ। ମାମୁଁ ଗୋ, ଶୁନୁଛ କି ନାଇଁ ବୋଲିଛେ ପିଲା? ହଏ, ହଏ। ଶୁନୁଛେଁ। ମାମୁଁ ଗୋ, ମାମୁଁ ସୁରେଶ ଗନ୍ଧର୍ବ ପିତା। ମାମୁଁ ଗୋ, ମାମୁଁ ସୁରେଶ ଗନ୍ଧର୍ବ ପିତା। ମାମୁଁ ଗୋ, ମାମୁଁ ସୁରେଶ ଗନ୍ଧର୍ବ ପିତା। ସୌଭାଗ୍ୟବତୀ ଗୋ ମୋହର ମାତା, ସୌଭାଗ୍ୟବତୀ ଗୋ ମୋହର ମାତା। ମାମୁଁ ଗୋ, ମାମୁଁ ଭୈରବପତି ନାଁଟା। ମାମୁଁ ଗୋ, ମାମୁଁ ଭୈରବପତି ନାଁଟା। କି ନାଇଁ ଗଲା? ମାମୁଁ ଗୋ, କିଏ ଗୁଟେ ମତେ ଦୂତୀ, ଦୂତୀ ବୋଲି ଡାକ ଦଉଥିଲା ଗୋ ପିଲା। ମା, ହେମାନେ ଡାକୁଥିଲେ। ନାଇଁ ଗୋ, ଇମାନେ ଡାକୁଛନ୍ ଗା ପିଲା, ଦେଖିଆ। ଏ ହେମାନେ ଡାକୁଛନ୍ ଗା ବୋଲୁଛେଁ ଗୋ। ଅନ୍ଧାରିଆ। ନାଇଁ ଦେଖବା। ତୁମେ ନ ଡାକ ଦେଇଛ। ତୁମେ ନ ଡାକୁଛ ଆର୍ ଏନ୍ତା କରୁଛ ମତେ। ତୁମେ ଡାକୁଛ? ଓ, ତୁମର ଫେର୍ କାଏଁ କାମ କବାର ପଡଲା ଯେ ମୋର୍ ଠାନେ ଡାକ ଦେଲ? ତୁମର କାଏଁ କାମ? ମାମୁଁ, ଇମାନେ ଡାକି ଦଉଛନ୍, ଦେଖ ତ ରେ, ହେଟା ମୁଇଁ ନାଇଁ ଡାକି ବୋଲୁଛନ୍ ଯେ। ଏ ମା, ଏନ୍ତା କରସ? କେନେ କାତ କରିଛ? ଯଦି କାତ କରିଛ ବୋଲେ ମୋର୍ ମା ବହେନ୍ ମାନକୁ ଧରିକି ଯିମି ଆର୍ ରୁହେଇ ଦେମି ତୁମର ଖେତ୍। ଆଗ ମୋର୍ ବଡ଼ଖା ମା ମାନେ ବାହାରବ, ତାକର ଖେତ୍ ରୁହି ଯିମା। ମା, ହେମାନେ ନାଇଁ ଡାକବା କେ? କିଏ ଡାକୁଛେ ଗୋ ପିଲା? ସେ ବାବୁ ଡାକୁଛେ, ବାବୁ। ନାଇଁ ଗୋ, ତୁମେ ଭୁଲ କହୁଛ, ଇମାନେ ଡାକିଛନ୍। ନାଇଁ ମା, ହେମାନେ ଡାକୁଥିଲେ କେତେବେଲୁ, ଖୁଲଖୁଲ ମୁଲମୁଲ ହେତେ ନ। ଦେଖୁଛ କି ନାଇଁ ମା ଗୋ, ଖୁଲଖୁଲ ମୁଲମୁଲ। ମାମୁଁ ଗୋ, ସତରେ କୁହ ଗୋ ପିଲା, ମତେ କିଏ ଗୁଟେ ଦୂତୀ, ଦୂତୀ ବୋଲି ଡାକ ଦଉଥିଲା। ଏ ମା, ସେ ସୁରୁ ବାବୁ ଗୋ। ସୁରୁ ବାବୁ? ହଁ। ସୁରୁ ବାବୁ ବୋଲେ କିଏ ଗୋ ପିଲା? ଏ ତାଙ୍କର ଘରର ବାବୁ ଶୋଇଦେଲେ ନେଇକରି। ଶୋଇଦେଲେ? ହଁ। ବା ଡାକିଲେ କି ଯାଇକି ଶୁଇ ଦଉଛ? ହଁ, ଆର୍ କାଁ କରବା? ମାମୁଁ ଗୋ, ତାହେଲେ କେନ୍ ପିଲା ଡାକ ଦଉଥିଲା ଯେ ମୁଇଁ ଟିକେ ଖୁସି ପିଲା? ଏ ମା, ଗପୁରିଆ ପିଲା ଗୋ। ଗୋପପୁରିଆ ପିଲା? ହେନ୍ତା କେଁ? ହେ ବାବୁର କାଏଁ କାମ କବାର ପଡଲା ଯେ ଏତେ ନିଶା ରାତି ମତେ ଡାକ ଦେଲେ ବୋଲୁଛେ? ଏ ମା, ହେନ୍ତା କବାର ଅଛେ, ମୁଇଁ ଡାକୁଛେ ରାତି। ହେନ୍ତା କେଁ? ମାମୁଁ ଗୋ, ହେମର ତ ଭରିଆ ଅନ୍ଧାର ରାତି। ହେମର ତ ଭରିଆ ଅନ୍ଧାର ରାତି। ମାମୁଁ ଗୋ, କିଏ ଦେଲା ଡାକି? ଆରେ ପିଲା ଗୋ, କିଏ ଦେଲା ଡାକି? ମାମୁଁ, ଇଆଡ଼କେ ଟିକେ ଆସ ତ। ହଁ। ଇମାନେ ନ ଡାକୁଛନ୍, ହେତିର୍ ଲାଗି ଲାଜେ ଲାଜେ ହେଇକିରି ଖାପି ଦଉଛନ୍ ମୁହଁଟା। ସବୁଦିନ ଇ ପିଲା ନ ଡାକୁଛନ୍ କାଁ ବୋଲୁଛନ୍ ଗୋ? ସତେ? ହେନ୍ତା କଲା ନାଇଁ ବୁଝବା, ଦେଖ ତ କେନ୍ତା ମତେ ନ ଡାକୁଛନ୍, ମତେ ନ ଇ ପିଲା ଡାକୁଛନ୍ ଯେ। ହେମର ତ ଭରିଆ ଅନ୍ଧାର ରାତି। ହେମର ତ ଭରିଆ ଅନ୍ଧାର ରାତି। ହେମର ତ ଭରିଆ ଅନ୍ଧାର ରାତି। ମାମୁଁ ଗୋ, କିଏ ଦେଲା ଡାକି? ଆର୍ ପିଲା ଗୋ, କିଏ ଦେଲା ଡାକି? ହେମର ତ ଭରିଆ ଅନ୍ଧାର ରାତି। ହେମର ତ ଭରିଆ ଅନ୍ଧାର ରାତି। ମାମୁଁ ଗୋ, କିଏ ଦେଲା ଡାକି? ପିଲା ଗୋ, କିଏ ଦେଲା ଡାକି? ଶୁଇ ନାଇଁ ହେଲା କି ଚେତି ନାଇଁ ହେଲା, ଶୁଇ ନାଇଁ ହେଲା କି ଚେତି ନାଇଁ ହେଲା, ମା ଚେତି ନାଇଁ ହେଲା। ମାମୁଁ ଗୋ, ମୁଇଁ ତ ପଇଲାକୁ ପଡ଼ିଲି ହିଟି, ମୁଇଁ ତ ପଇଲାକୁ ପଡ଼ିଲି ହିଟି, ଏ ମାମୁଁ ଗୋ, କିଏ ଦେଲା ଡାକି? ଆର୍ ପିଲାରେ, କିଏ ଦେଲା ଡାକି? ମାମୁଁ ଗୋ, ତୁମରଟା ବି ନାଟୁଛେ। ମୋରଟା ନ କଲା କାଁ ବୋଲଥିଲି ଗୋ ପିଲା। ମାମୁଁ ଗୋ, ଆର୍ ଗୁଟେ କଥା ଗୋ ପିଲା। ମା ହେଟା ବି ନାଇଁ ଜାନବି। ଆଗୋ ମାମୁଁ, ସେ ପିଲା ନାଇଁ ଡାକଲା ମତେ, ଉନିହା କିଏ ଡାକଲା ଡାକଲା କବାକ ଲାଗୁଛେ ମାମୁଁ। ଆର୍ ସ୍ୱର୍ଗପୁରୁ ଇନ୍ଦ୍ର ଡାକୁଛନ୍ ବୋଲି କାଏଁ ମନଟା ହଉଛେ ଘାରି। ତାକର୍ ଚାରି ପାଖେ ସୁନ୍ଦରୀ ସୁନ୍ଦରୀ କେତେ ଅଛେ ନୃତ୍ୟକାରୀ। ସ୍ୱର୍ଗପୁରୁ ଇନ୍ଦ୍ର ଡାକୁଛନ୍ ବୋଲି କାଏଁ ମନଟା ହଉଛେ ଘାରି। ତାକର୍ ଚାରି ପାଖେ ସୁନ୍ଦରୀ ସୁନ୍ଦରୀ କେତେ ଅଛେ ନୃତ୍ୟକାରୀ। ସରୁ ଚାଉଁରି ଯାଉଛେ ହିଟି, ପଡୁଛେ ହିଟି, ମୋର୍ ପଡୁଛେ ହିଟି। ସରୁ ଚାଉଁରି ଯାଉଛେ। ପଡୁଛେ ହେଟି, ପଡୁଛେ ହେଟି, ମୋର ପଡୁଛେ ହେଟି। ମାମୁଁ ଗୋ, ହେଲେ ଖୋସାରୁ ତ ଯାହା ମୋର ଚାଉଁରି ହିଟିକି ପଡି ଯାଉଛେ ପିଲା ଡାକ ଶୁନିକିରି। ଆର୍ କେନ୍ତା ଲାଗୁଛେ ଜାନଛ? ଆମର ତ ମନ ହଉଥିସି ଘାଟି, ମୋର ତ ମନ ହଉଥିସି ଘାଟି, ଏ ମାମୁଁ ଗୋ, କିଏ ଦେଲା ଡାକି, ଆର୍ ପିଲାରେ କିଏ ଦେଲା ଡାକି। ମାମୁଁ ଗୋ। ଓ। ଆର୍ ଗପେ ଅଛେ ଉଠ ଅଗଲା ପିଲାଟେ, କାଣା କହେମି ତାର କଥା। ତାର ମା ବହୁ ଟୁରି ପିଟଲା ବଲି ଗୋ ଡାକୁଛେ କାଏଁ ମତେ ହେଟା। ଗପେ ଅଛେ ଉଠ ଅଗଲା ପିଲାଟେ, କାଣା କହେମି ତାର କଥା। ତାର ମା ବହୁ ଟୁରି ପିଟଲା ବଲି ଗୋ ଡାକୁଛେ କାଏଁ ମତେ ହେଟା। ପିଟଲା ଲୁଗା ଯାଉଛେ ହେଟି, ପଡୁଛେ ହେଟି, ମୋର ପଡୁଛେ ହେଟି। ମାମୁଁ ଗୋ। ଏ ମାନେ ହିଟା ପୁତା। ସେ ପିଲାର ଡାକ ଶୁନିକିରି ଗୋ ମାମୁଁ, ଇ ମୋର ପିନ୍ଧିଥିଲା ଲୁଗା ହିଟି ପଡି ଯାଉଛେ। ଏ ମାନେ ହିଟାବୁ ପୁତା, ନାଇଁ ହିଟାବୁ। କାଁ କରମି ଗୋ ପିଲା, ମୁଇଁ ଶୁଇଥିସି କି ନାଇଁ ବୋଲେ ପିଲା ଡାକି ଦେଲା କି ଘୁସରେଇ ଘୁସରେଇ ଯାଉଥିସି। ଏ ମା, କେତେବେଲେ କୁକୁର ସମି ଯିବା, ନାଇଁ ହିଟାବୁ। ଆଗୋ ମାମୁଁ, କୁକୁର ସମଲେ ଗଲା କି ମନୁଷ ସମଲେ ପିଲା, ଫର୍ଚା ମୋର ଟାଟି ବାଟ ମେଲା କରିଦେଇଛେ। ମେଲା କରୁଛୁ? ହାୟ ଗୋ ମାମୁଁ। ଏ ମାନେ ମେଲା କରବୁ। ଇ ପିଲାର ଡାକ ଶୁନି ଦେଲା କେ ମୋର ଛାତି ଫାଟି ଯାଉଛେ, ମୁଇଁ ହେନ୍ତି ନର୍ଦି ନର୍ଦି ଆଇଛେ। ଏ ମା, ବଇସୁରା କର, ବଇସୁରା କର। ମାମୁଁ ଗୋ, ହେଇଟା ବିପିନ ଦେଇଛେ ଲେଖି, ଇଟା ମହର୍ଷି ଦେଇଛେ ଲେଖି, ମାମୁଁ ଗୋ, କିଏ ଦେଲା ଡାକି, ଆର୍ ପିଲାରେ କିଏ ଦେଲା ଡାକି। हमर ତ ଭରିଆ ଅନ୍ଧାର ରାତି, हमर ତ ଭରିଆ ଅନ୍ଧାର ରାତି, ମାମୁଁ ଗୋ, କିଏ ଦେଲା ଡାକି, ଆର୍ ପିଲା ଗୋ, କିଏ ଦେଲା ଡାକି। ମାମୁଁ ଗୋ, ସତ୍ କରି କୁହ ନା, କିଏ ଡାକୁଥିଲା ଯେ? ବାବୁ? ଓ, ହେ ବାବୁ ଡାକୁଛ? ହେ କଲାକାନୁ ପିଲା? ହେ ଟିଚର ପିଲା? ହେ ପିଲାର କାଏଁ କାମ କବାର ଯେ ମୋର୍ ଠାନେ ଡାକିଦେଲେ? ଛି ନା ହେଲା କଥାବାର୍ତ୍ତା କହେସନ୍ ଦେଖ ଯେ। ମାମୁଁ ଗୋ, ଏ ମୋର୍ ରସିଆ ପିଲା ମା ଫସେଇ ଦେଲା। ହେତରା ଏକେ ଠାରି ଠାରି। ମାମୁଁ ଗୋ, ଇ ରସିଆ ପିଲାମାନେ ନ ଏନ୍ତା କରି ଦଉଛନ୍ କାଁ ବୋଲୁଛେଁ। ଆଗୋ ମାମୁଁ, ଏ ମୋର୍ ରସିଆ ପିଲା ମା ଫସେଇ ଦେଲା ତା ଏକେ ଠାରି ଠାରି। ଆର୍ କାଏଁ ବୁଦ୍ଧି କରମି, କେନ୍ ଆଡ଼େ ଯିମି, ଇ ପିଲା ଲାଗି ମରିଗଲି। ହାୟ ଗୋ ମାମୁଁ, ଆରେ ଇ ସମିଆକେ ପିଲା ହେଲେ ଗୋ ଉଧିଲିଆ ପଲେଇ ଯିମି। ମୁଇଁ ସେଟିଂ କରୁଛେଁ ଗୁଟେ, ଯଦି ସେଟିଂ ହେଲା ବେଲେ ବେଟିଂ କରିକି ଉଧିଲିଆ ପଲାମି ବୋଲୁଛେଁ ଗୋ। ହଏ ଗୋ। ହଁ, କେନ୍ଟା ପିଲା? ଏଇଟା କରବୁ, ଏଇଟା। ଆହ, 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 ଦେଖ, ଦେଖ, ଦେଖ। ପିଲାଟେ ନୁହେଁ ଗୋ ହେଟା। ଆର୍ ହେନ୍ତାଟା ହେସି କାଁ ପିଲା? ଏ ତ ଇଆଡ଼କେ ହେଲେ ହେଇପାରବା ବୋଲ ତ। ହଏ ଗୋ ମାମୁଁ। ସତେ, ହେନ୍ତା ନାଇଁ ଗୋ ପିଲା। ହେ କଲାକାନୁ ପିଲା ଯାହା କଲାନ, ଦିଲକେ ଭେଦି ଗଲା। ହେ ପିଲା ସବୁଦିନେ ହେନ୍ତା କରସନ୍ ଗୋ ମାମୁଁ। ହେଇ ଯେ। ଏ ମୋର୍ ରସିଆ ପିଲା ମା ଫସେଇ ଦେଲା ତାର କେ ଠାରି ଠାରି। ଏ ମୋର୍ ରସିଆ ପିଲା ମା ଫସେଇ ଦେଲା ତାର କେ ଠାରି ମନଟା କେନ୍ତା ହେନ୍ତା ହେଇଗଲା ବୋଲିଛେ। ସତେ? ଯେ ମାମୁଁ ଗୋ, ତାହେଲେ ସେ ବାବୁକେ ଡାକମା କାଁ ବୋଲୁଛେ। ହେନ୍ତା ନାଇଁ ବନବାର୍ ହେଲେ। ମାମୁଁ ଗୋ, ଆଗୋ ପିଲା, ଆଗୋ ନିଜ ପୁରେ ଥାଇ ଜାଣିଲେ ଦୂତୀ। ବାହାରିଲେ ଛାଡ଼ି ଗୃହ ବିରତି, ଗୃହ ବିରତି, ଗୃହ ବିରତି। ଏ ପିଲା! ନିଜ ପୁରେ ଥାଇ ଜାଣିଲେ ଦୂତୀ। ଆର୍ ବାହାରିଲେ ଛାଡ଼ି ଗୃହ ବିରତି, ଗୃହ ବିରତି। ଆଗୋ ମାମୁଁ, ବା ଶୁଇ ଶୁଆ ପଇଲେ କାଏଁ ଗୋ? କାଏଁ ଶୁଇବା ଗୋ? ଉଠିକି ରେ ବା। ମାମୁଁ ଗୋ, ସେ ମୋର୍ ଭେନେଇ ଆସିକିରି ଗୋ ପିଲା। କେନେ ତୋର୍ ଭେନେଇ? ହେଟା ଗୋ। ତୋର୍ ଭେନେଇ ହେଟା? ହଏ। ତୁମକୁ ନାଇଁ ହେଲା ଲେଖାନ୍ ଲାଗୁଛେ ଭାଇ? ଆଗୋ ମାମୁଁ, ସେ ମୋର୍ ଭେନେଇ ଆସିକିରି, ହଁ, ଦୂତି ରୁଲରେ, ହଏ, ଏବଂ ଢୁଲିଆ ରୁଲରେ, ହଁ, ହଁ, ମନମୁଗ୍ଧ ହେଇକିରି, ହଏ, କେତେ ଟଙ୍କା ପୁରସ୍କାର କରିଛନ୍। ହେ ମା ସୁରେଶ୍ୱରୀ, ହେ ମା ମହେଶ୍ୱରୀ, ତାକୁ ଘଣ୍ଟ ଘୁଡେଇ ଦେଉଛନ୍ ବୋଲେ ଦେଖବା। ହରି ବୋଲ। ତାକର ସପରିବାର ସୁଖ ଶାନ୍ତିରେ ଥାନ୍ ବୋଲେ ଦେଖବା। ହରି ବୋଲ। ତାକର ଚଲା ପଥରେ ପୁଷ୍ପ ଫୁଟିବ ବୋଲେ ଦେଖବା। ହରି ବୋଲ। ମୋର୍ ଭେନେଇ ସବୁଦିନ ଏନ୍ତା ଜୁହାର ହେଇଥାନ୍, ବୁଲି ବୁଲି ମୋର୍ ଡୋର୍ ଦେଖୁଥାନ୍ ବୋଲେ ଦେଖବା। ହଁ, ହରି ବୋଲ। ମାମୁଁ ଗୋ। କେନ୍ତା ହେଲେ ହେ ପିଲା ଯେ ନାଇଁ ଶୁନବାର୍ ବୋଲୁଛେ। ଓଏ ପିଲା। କାଣା ହେଇଗଲା? ଭେନେଇକେ କହ। ଭେନେଇକେ ତୋର୍ କହ। ହେନ୍ତା କାଁ? କାଣା ହେଇଗଲା ଭେନେଇକେ ମୋର୍, କାଣା ହେଇଗଲା? ଆରେ ପହେଲା ପହେଲା ଦେଖୁଥିଲ ଯେ, ଲାଜ ହଉଥିଲ ଗୋ ଭେନେଇ, ଲାଜ ହଉଥିଲ। ଆର୍ ସାଙ୍ଗସାଥି ବିଲେ ଚହରା ଦେଇ ଗୋ, ହସି ଦଉଥିଲ ଗୋ ଭେନେଇ, ହସି ଦଉଥିଲ। ମାମୁଁ, ହଁ। ଏହେଦେ ଦେଖୁଛ ରେ ମା ଗୋ। ଏ, ତୋର୍ ଭେନେଇକେ ଲାଜେ ନାଇଁ କରବୁ। ଖୁଲ ଖୁଲ ମୁଲ ମୁଲ ପୁରା। ହଁ। ହଁ। କାଣା ହେଇଗଲା ଭେନେଇକେ ମୋର୍, କାଣା ହେଇଗଲା? ପହେଲା ପହେଲା ଦେଖୁଥିଲୁ ଯେ, ଲାଜ ହଉଥିଲୁ ଗୋ ଭେନେଇ, ଲାଜ ହଉଥିଲୁ। ନମ୍ବର କେତେ ଦିନ ଦେଇଛେଁ ପିଲା, ହେଲେ ଇମାନେ ସୋର କରିକି ମତେ କଲ୍ ନାଇଁ କରବା। ଦିନେ କଥା ନାଇଁ ହେଲେ କିଛି ରୁଚୁ ନାଇଁ ଥାଇ, ଛାଟି କରି କରି ବାଉରା କେତେ ରାତି ନାଇଁ ଶୁଇ, କେତେ ରାତି ନାଇଁ ଶୁଇ। ଆଗୋ ମାମୁଁ, ଦିନେ ଯଦି କଥା ନାଇଁ ହେଲି, ହେଲେ ଇ ପିଲାକେ ଏତେ ୟାଦ ଲାଗ୍ସି ଯେ ନାଇଁ କୁହ ତ, ମୁଇଁ ସେଠାନେ ଶୁଇ ବି ନାଇଁ ପାରସି ଗୋ ମାମୁଁ। ହେଲେ ଇମାନେ ହେଲେ ମୋର୍ ମଜବୁରି ବୁଝି ନାଇଁ ପାରବା, କେନ୍ତା ହେନ୍ତା ହଉଛନ୍ ବୋଲିକିନି। ହେନ୍ତା ହେଟା ନ କଥା ପିଲା, ପିଇ ଦେଇକିରି ସିଡ଼ିଂ ଡାଙ୍ଗ ଛାଟ। ଦିନେ କଥା ନାଇଁ ହେଲେ କିଛି ରୁଚୁ ନାଇଁ ଥାଇ, ଛାଟି କରି କରି ଭେନେଗା କେତେ ରାତି ନାଇଁ ଶୁଇ, କେତେ ରାତି ନାଇଁ ଶୁଇ। ଏ ଦେଖୁରି ସେଟିଂ କଲୁ ଗୁଟେ ନୂଆ ଦିଲ ବାଲା, ଯେତେ ଲାଡ଼ ମିଲୁଥିଲା ସବୁ ସେ ନେଇଗଲା। କାଣା ହେଇଗଲା ଭେନେଇକେ ମୋର୍, କାଣା ହେଇଗଲା? ହେ କାଣା ହେଇଗଲା ଦିଅରକେ ମୋର୍, କାଣା ହେଇଗଲା? ମାମୁଁ ଗୋ, ଇ ପିଲାକେ ବି କାଇଁ ବେମାର ଭଏଲାନ କାଏଁ ଯେ ନାଇଁ ବାହାରବା ବୋଲିଛେ। ଆଗ ନିଜ ପୁରେ ଥାଇ ଜାଣିଲେ ଦୁତି।